ສະບາຍດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ ພໍ້ກັນຄືເກົ່າ. ມື້ນີ້ກະຖືໂອກາດ ຖືວ່າວ່າງເນາະ ກໍເລີຍວ່າອອກໄປຫຼິ້ນນຳພໍ່ນ້ອງມອດກ່ອນ ເພາະ FC ຫຼາຍຄົນກະຢາກເຫັນວ່າເພິ່ນໄດ້ກ້າແລ້ວບໍ່ ກ້າເພິ່ນຍາວແລ້ວບໍ່ຫັ້ນນະ ກໍເລີຍວ່າອອກໄປຫຼິ້ນນຳເພິ່ນ ກໍໄດ້ກ້ວຍໄປຝາກຫວີໜຶ່ງ ແຕ່ວ່າມັນບໍ່ທັນສຸກ ເອົາໄວ້ໃຫ້ເພິ່ນໄປບົ່ມເອົາ ອີກປະມານ 3-4 ມື້ກໍໄດ້ກິນລະ. ອອກໄປຫຼິ້ນນ້ຳ ບໍ່ໄດ້ໄປຫຼາຍມື້ ແຕ່ດົນເຕີບລະ ໄປແຕ່ເຫິງໆລະ ແຕ່ຄາວເອົາຫຍັງໄປສົ່ງໝາກກະໂພດບໍ ແຕ່ເຫິງເຕີບລະ ກໍເລີຍມື້ນີ້ກໍຖືວ່າວ່າງແດ່ ເລີຍວ່າໄປແລ້ວກໍຈັ່ງຊິກັບມາໄຖນາ ມາຄາດນາ ມາປັບພື້ນນັ້ນ ພື້ນນາແຫຼະ. ນີ້ກໍຂີ່ຊາເລັ້ງໄປ ເພາະວ່າຊິມາເມືອເອົາເຂົ້າສານເລີຍ ເອົາເຂົ້າມາສີເຊົ້ານີ້. ກໍມີບາງຄົນເພິ່ນວ່າ ປີໜ້າລະໃຫ້ບ່າວດາວຊື້ເອົາໂຮງສີນ້ອຍເດີ ພັງໄປຫັ້ນລະ. ເຮົາກໍຢາກໄດ້ຢູ່ໂຮງສີນ້ອຍນະ ຄັນວ່າຢາກໄດ້ພັດລາຄາຖືກ ພັດຢ້ານມັນບໍ່ອັນນັ້ນຄັກ ທໍ່ລາຄາແພງຫັ້ນນະ. ຕໍ່ເຫັນທີ່ເຮົາຢາກໄດ້ນະ ລາຄາ 23,000 ມາແຕ່ໄທນະ ຄືແບບວ່າມັນກໍຄືຊິງ່າຍກວ່າລຸ້ນທີ່ລາຄາໝື່ນປາຍຢູ່ ມັນກໍເປັນລຸ້ນໃຫຍ່ແດ່ ສີກໍຄືຊິງ່າຍຫັ້ນນະ. ກໍລໍເບິ່ງໄປແຫຼະພີ່ນ້ອງເອີຍ ຊິໄດ້ອີ່ຫຍັງ ເບິ່ງໄປເລື້ອຍໆ ຄ່ອຍເກັບຄ່ອຍຫາໄປແຫຼະ ມື້ໜຶ່ງມັນອາດຈະໄດ້. ຂີ່ຊາເລັ້ງມາມື້ນີ້ ທາງກໍຈະເປື້ອນໆແດ່ຈັກໜ້ອຍ. ໃຜຊິຢູ່ຖຽງຫຼືບໍ່ແຫຼະ ດຽວໄປເບິ່ງນຳກັນ. ໜ້າທົ່ງນີ້ນ້ຳເຕັມເລີຍ. ລະພໍ້ກັນຢູ່ຖຽງນ້ອງມອດພຸ້ນລະ. ມາຮອດແລ້ວພີ່ນ້ອງເອີຍ ມາຮອດນາລະບ່າວ ບໍ່ໄດ້ມາແຕ່ເຫິງແລ້ວ ຟ້າແຕ່ຝົນຕົກແຮງໆ ກໍບໍ່ໄດ້ມາຢ້ຽມມາຢາມເລີຍ ກໍເລີຍວ່າມາຈອບເບິ່ງວ່າເປັນແນວໃດ ໄດ້ກ້າໄດ້ມຸ້ງຢູ່ບໍ່ ຝົນແຮງປານນີ້. ອ້າວ ສະບາຍດີພີ່ນ້ອງ ກຳລັງໄດ້ກ້າສີຕາ ພໍແລ້ວເນາະ. ໂດຍ ໂດຍ ກະໄຄຢູ່ ປີນີ້ຝົນມັນນຳແຕ່ຫົວປີ. ເອີ ເພາະວ່າອັນປີນີ້ຝົນດີແດ່ ກໍເລີຍໄດ້. ແມ່ນ ປີນີ້ກໍລະດັບໄດ້ທີສອງໝູ່. ເຈົ້ານະ ໂດຍ ຜູ້ໃດໄດ້ທີໜຶ່ງ? ໝໍແຫຼະ ຕາດຽວ ຕານ້ອຍ. ເອີ ເອົາ ສົມມຸດໄຖຢູ່ ໄຖໄລ່ງົວດຽວນີ້ນະ. ອໍ ຂຶ້ນມານີ້ ຫາເຊືອກມາໜິ່ງບໍ່? ບໍ່ ມັນເວົ້າງ່າຍວ່າມັນໃກ້ເດ້ ມັນໃກ້ ມັນລະຂ້າມມານະ ເນັ່ງ ເນັ່ງມັນຢູ່ ມັນຫັກເຂົາ ມັນກິນ ມັນຢາກເຂົ້າມາເດ້ ເລີຍ ຂ້າມມາບ່ອນອັນເຈົ້າຫວ່ານນະ. ແມ່ນ ໄປລົງໄປລອງເບິ່ງອາກາດ ໄປ ຫວ່ານນີ້ບໍ່ໄດ້ແຊ່ໃດ ແຊ່ຄາຕາ ແຊ່ຄາຕາເລີຍ ໂອ້ ອອກຄັກເດ້. ເອີ ກໍຊິເປັນຫຍັງ ເຮົາມີນ້ຳເຮົາກໍແຊ່ ຄັກເດ້. ຖືວ່າຝົນໄດ້ໃຈປີນີ້ ໄດ້ກ້າແຕ່ຫົວປີ ແຕ່ເກົ່າກັບມີໜອງນີ້ບໍ່ຈັກແລ້ວ ຊິໄດ້ຍ້ອນໜອງນີ້ບໍ່ຈັກ ໜອງນີ້ແຫຼະ ໄປສອງຕາ ຂຸດເພີ່ມອີກນີ້ ມັນອ່ອນກໍຂຸດຂຶ້ນໄປອີກ. ຄ່ອຍໄຄໄປເລື້ອຍໆຫັ້ນລະ ພັດທະນາໄປເລື້ອຍໆ. ຍາວເຕີບແລ້ວ ເຮົາອີກປະມານທິດຊິພໍດຳເດ້. ໂອ້ ປະມານທິດພໍດຳບໍ່? ທິດປາຍກໍພໍດຳແລ້ວ. ເອີ ຄຸນກະສອບໜຶ່ງ ມັນເປັນຫຍັງ ມັນຄືຢ້ານບໍ່ໄດ້ ສອບໜຶ່ງເດີ. ໃຫ້ໜຶ່ງສອບດິ ຍັງປ່ອຍໃຫ້ງົວລົງເຈີຍນີ້ ງົວໃຜນີ້? ງົວກະລຸງຫຼາຍ ມັນນະ ມັນມາກິນ ມັນລົງ. ຕົວນີ້ຕົກໃໝ່ ນຳຫຼັງໝູ່ບໍ່? ແມ່ນ ຕົກເພີ່ມ ຕົວນີ້ຕົກເອົາກ້າກີບວ່າ. ດຳກ້າກີບກໍງາມຄືກັນ. ໂອ້ຍ ບໍ່ຕ້ອງຫ່ວງ ຢ້ານບໍ່ພໍດອກບັດນີ້ນະ. ຮະ? ບໍ່ຕ້ອງວ່າຢ້ານບໍ່ພໍວະ ຢ້ານເຫຼືອ. ໝາກຕານກໍຍັງບໍ່ມີເກີນທຳກິນ. ບໍ່ມີເກີນຂຶ້ນບໍ່ໄດ້. ອໍ ບໍ່ມີ ໃຜໄຖນາຢູ່ປູ້ນ? ອັນນັ້ນ ປະວັນປັນ. ໄຖກັບໃຜ ກັບລູກກັບຫຼານລາວນະ? ແມ່ນ ອັນນັ້ນລູກຊາຍລາວລົງມາໄຖ. ໃຜ ໝໍນົນ? ແມ່ນໆ. ເອີ ໝໍກໍບໍ່ທັນໄປກຸງເທບເນາະ. ບໍ່ ເມຍໂຊ. ແຕ່ວ່າຄັນນັ້ນເມຍ ບ້ານນັ້ນເມຍເຂົ້າມາເດ້ ມັນກໍມາແລ້ວເມຍບ່າວໄຖອອກວ່າຊິ. ໄປກັນລົງໄປເດ້. ໄປເຮົາກໍຂໍ ຫວ່ານແລ້ວເລີຍທາງໃນນະ. ແລ້ວແຕ່ເຫິງເລີຍເດ້ ເດ້ ມັນຂຶ້ນເດ້. ເອີ ຂຽວໆເລີຍ. ເອົາ ເລີ່ມຂຽວເລີຍ ຢາກຊ້ຳນີ້ນະ ຢາກຊ້ຳນີ້. ຫວ່ານຖີ່ຢູ່ຕິ ເພາະມັນຂຶ້ນ. ໂອ້ ຈັກຖີ່ໂພດຜູ້ຍາຄຳ ຈັກຖີ່ໂພດ ຕົວນີ້ນະ ພໍດີຂອງເຂົາເຈົ້າ. ໂອ້ຍ ມັນຫ່າງເດີອັນນີ້. ຮະ? ຫ່າງ ຫ່າງວ່າ. ໂອ້ຍ ເຂົາເຈົ້າມັນຖີ່ໂພດ ບໍ່ເປັນຕາເດ້. ໃຫ້ມັນທົ່ວນະ ບໍ່ໃຫ້ມັນເປັນເດີ່ນເປັນເດັ່ນນະ. ຖ້າວ່າຫ່າງກໍຫ່າງແບບສະເໝີ ອັນນີ້ບັດ ນີ້ ຄັນຊ້ຳໄຮ່ນີ້ກັນ ແຕ່ຄັນຖີ່ໆແດ່ ພັດກັນຫຍ້າແດ່ໄດ໋ ຫຍ້າບໍ່ຄ່ອຍຈະຂຶ້ນ. ເຂົາເຈົ້າອັນນັ້ນຫວ່ານກ່ອນໄດ໋ນີ້ ຫວ່ານກ່ອນຈັ່ງຄາດ. ແລ້ວເຂົາເຈົ້າຫວ່ານກ່ອນລະບໍ່ໄຖ ໄຖແລ້ວມາ ເຈົ້ານະເປັນຄົນອັນນັ້ນໃຫ້ເຂົາເຈົ້ານີ້. ແມ່ນ ແມ່ນເບິດນີ້. ເຂົາຈະຈ້າງເທົ່າໃດນີ້? ເອີ ນີ້ນັ້ນ ລາວໃຫ້ 1,500. ຈັກໄຮ່? ຄືຕົວນີ້ລົງມານີ້ກໍປະມານ ກໍບໍ່ຫຼາຍປານໃດ. ແມ່ນ ມັນກໍເລີຍວ່າ ອ້າວ 3,300 ຊະເບາະ ບໍ່ໄດ້ຊື້ນ້ຳເມືອກນ້ຳມັນ. ເອີ ເບິດນ້ຳມັນປະມານຈັກລິດນີ້? ອັນນີ້ເບິດປະມານຢູ່ປະມານ 5 ລິດນີ້ແຫຼະ. ເອີ ນ້ຳມັນຕື່ມທາງມັນກໍບໍ່ໄດ້ເບິດເດ້. ໄຖເບິດມື້ ວ່າແຕ່ວ່າເຮົາໄຖກໍປະມານ 9 ໂມງຫາ 10 ໂມງ ຄາດນະ ບອກຄາດ. ຫວ່ານກ່ອນຈັ່ງໄຖເລີຍບໍ່ດຽວນີ້? ແມ່ນ ຫວ່ານເທົ່າກ່ອນໄຖ. ເອົາໝາກກ້ວຍເດໄປບົ່ມເອົາເອງເດີ ບໍ່ຮັກກະຕັດປານນີ້. ໂອ້ ໝາກກ້ວຍ ໂອ້ຍ ຕົວນີ້ແຫຼະມັນຄັກ. ບົ່ມເອົາເອງອີກສາມສີ່ມື້ ໄດ້ ຄົນນີ້ກໍມັກກິນ. ເອົາໄດ້ກິນ. ເອົາ ບ່າວແລງໆ ມາກະສີ ອັນນັ້ນ ມຸງສັງກະສີ. ສັງກະສີໃສ? ນີ້ແມ່ນວ່າຊື້ມາແຫຼະ. ເດ້ ເພິ່ນກໍກໍ່ຊອກເອົາ ມີການປ່ຽນແປງ ປູ້ ບັດນີ້ຄືຊິບໍ່ຄິດຮອດເຮືອນດອກ ເບິ່ງແລ້ວ ເຮືອນນີ້ຄືຊິແລ້ວຊາດແລ້ວແຫຼະ ຄືຊິບໍ່ ຂາດແຕ່ໂຊລາເຊວວ່າຊັ້ນ ຢາກໄດ້ນ້ຳ. ໄອ້ເສົາອັນ ເສົາມັນຂົດໃສ່ ບິດໄປບິດມາ ບິດໄປບິດມາຢູ່ ໂອ້ຍ ມັນເມື່ອຍ ປະມານ 3 ຊົ່ວໂມງ. ເພື່ອຊິຕັ້ງໄດ້ແບບມັນນະ. ແມ່ນ ປານນັ້ນນະ ບາດບໍ່ເຂົ້າເລີຍນະ. ເສົາຂົດເດ້. ທັງຫົວມັນບິດອອກບິດເຂົ້າ ບິດອອກບິດເຂົ້າ ໄດ້ບໍ່ມືມາຊ່ອຍ ທຳມະຊາດອີກແຮງບໍ່ໄດ້ເລີຍ ເຂົ້າໃນອີກ ເສົາເອົາດັງມັນວ່າ ມັນຂົດແລ້ວ. ບາດນີ້ຄືຊິບໍ່ໄດ້ເຂົ້າໄປຢູ່ເຮືອນແຫຼະ. ມຸງສັງກະສີຕົວໃດຊິມຸງນະ? ເດ້ນະ ເອົາມ່ວງເດ້. ບໍ່ຊື້ບໍ່ເມຍເອົາ ຊິມຸງຕົວລັອກສອງນີ້. ແມ່ນໆ ໝໍຊິມຸງຕໍ່ມັນພຸ້ນເລີຍບາດ. ບາດນີ້ ໂອ້ຍ ຢູ່ເຮືອນຄືຊິ ຄັນຊິບໍ່ລູກນ້ອງຢ້ຽມໄດ້ ມີຄອບຄົວພຸ້ນເດີ ໃຫ້ເຂົາຢູ່. ຢູ່ນາກໍມ່ວນນະຄັບ ມ່ວນກວ່າຢູ່ບ້ານ. ຈັກມ່ວນບໍ່ມ່ວນແລ້ວເຮົານັ້ນ ມັນສະດວກເນາະ ສະດວກສະບາຍ ຄັນເນາະ ເຮັດອອກກໍກິນ ໄດ້ກິນ ຜັກປົ່ງກໍໄດ້ກິນ ອີຫຍັງປົ່ງກໍໄດ້ກິນກ່ອນໝູ່ນະ ເຫັດບົດອອກກໍໄດ້ກິນ. ເປັນໝູ່ແລ້ວກໍມາແທ້ໆໄດ໋. ໂອ້ຍ ຄັນຊິໄປໃສ ຢູ່ເຢັນ ໃຜກໍມາ ໃຜກໍມາ. ແຕ່ວ່າອັນນັ້ນໝາກມ່ວງຊອຍເອົາເດີ ບັດເມືອ. ບັດເມືອກ່ອນ. ອໍ ມັນເລີ່ມຢາກເບິດແລ້ວເດ້ ຫຼົ່ນລົງງົວກິນປູປີປີ. ຜູ້ໃດຫັ້ນ? ຮະ? ອັນນັ້ນບໍ່ບິນ ລົງມາແຕ່ບ້ານເມຍແລ້ວເມື່ອກີ້. ເອົາ ລາວກໍເມຍແຫຼະ. ແມ່ນ ແຕ່ງແລ້ວ ກິນບັກກ້ວຍດິບຊະບໍ່ໄດ້ນະ. ສັງກະສີກໍ 11 ແຜ່ນ. ໂອ້ຍ 11 ແຜ່ນ 770. ຈັກຟຸດອັນນີ້? 6 6 ຟຸດ. ອໍ ມັນໄດ້ແຕ່ 10 ແຜ່ນ 11 ຕົວ 7 ຟຸດ ແລ້ວແຖມມານີ້ຕົວນີ້ ໄດ້ເຜື່ອຢູ່ປ່ະນີ້? ແມ່ນ ມັນກໍຊິໄດ້ງັດສັງກະສີອັນ ເອີ ແມ່ນ ເບົາງັດຕົວນີ້ອອກ ມັນກໍຊິໄດ້ງັດແລ້ວເນາະ ມັນຈັ່ງຊິປ້ອນເຂົ້າ. ແມ່ນ ອະລ່ອຍ. ໂອ້ ປີນີ້ໃຄແນ່ ຄືປີແລ້ວນີ້ ປີແລ້ວ ໂອ້ຍ ລຳບາກຂະໜາດ ປ້າລຸງເອີຍ ໂອ້ຍ ລຳບາກເດ້. ຝົນກໍກະເທີນເນາະ ຝົນກະເທີນ. ຄາດໃຜຫັກນີ້? ຄາດບາດນີ້ ຫັກຕອນໃດນີ້? ຫັກຕອນປີແລ້ວນີ້ ເພິ່ນໄປຈອດເລີຍ. ເອົາຄາດໃຜຄາດຊະ? ຄາດປ້າ ຄາດເຈົ້າຂອງນາລາວນີ້. ຍາມດຳນາເດ້ຊະ? ຍາມດຳນານີ້ ຍາມດຳນາບອກເຂົາໄປຈອດໃໝ່ອີກ. ເອົາເຫຼັກດາມມາເນາະ. ແມ່ນ ໂອ້ຍ ຢ່າວ່າຄາດຍັງດີໆເດ້ຄາດ. ມັນຕະກີ້ມັນຊິເປັນລັອກບໍ່ ຢ່າງຫັ້ນເດ້ ມັນຊິເປັນສະຫຼັກລົງບໍ່ຈັກ ມັນບໍ່ໄດ້ຄືຂອງຄົນອື່ນໃດ໋. ອັນນີ້ມັນເປັນລັອກລົງເດ້ນີ້ ຢ່າມີຕົວສົບລົງນະ ຍັງຕິດຕົວສົບລັອກ ເປັນລັອກລົງເດ້. ເຫັນບໍ່ ມັນເປັນກັນເດ້ ມັນເປັນແຜງໜ້ອຍ. ມັນບໍ່ແມ່ນໜາຂອງຄົນອື່ນເດ້ ຂອງຄົນອື່ນມັນໜານະ ມັນໃຫຍ່ ມັນເລີຍບໍ່ຫັກເລີຍ ມັນເລີຍນ້ອຍໆ. ໂອ້ຍ ຂາດຫັກ. ອໍ ຂາດຫັກ ເຊື່ອມ ໄປເຊື່ອມຢູ່ບ້ານອັນນະ ທີແລກອັນ 60 ບາດ ເຂົາວ່າຈອດດີຢູ່ ມັນຫາມາຂາດ. ຂົາບໍ່ໄດ້ໃສ່ເຫຼັກດາມ. ແມ່ນ. ມັນດາມບໍ່ໄດ້ເນາະ. ມັນຂາດບ່ອງຈຳເລີຍ ຄາຫູມັນ. ໂອ້ຍວ່າ ເອົາລົດໄຖດີແລ້ວ ລົດໄຖ. ທຳສີໄຖ. ທຳສີໄຖ ໄປຮັບຈ້າງປີນີ້ຫາກໍໄດ້ເງິນ ລົດໄຖນີ້ເທົ່າໃດ? ໄດ້ 1300 1800. 1800 ບໍ່ໄດ້ຄ່ານ້ຳມັນໝົດ. ຄ່ານ້ຳມັນ ອີຫຍັງລະ? ບໍ່ແພງ ໝໍ້ແຜ່ນເດ້ນີ້ ປ້າເຮັດໝໍ້ແຜ່ນ. ເຮົາກໍມີຢູ່ດອກ ເຮັດໄປ. ເພິ່ນເອົາໄປເຮັດນະ ເພິ່ນໃຫ້ສອງແຜ່ນນະ. ສາມແຜ່ນ. ຊິມຸງອັນໃຫ້ງົວບໍ່ນະ? ແມ່ນ ແມ່ນ ເຈົ້າຊິເຮັດໃຫ້ງົວ. ອ້າ ຕ້ອງມາເຮັດສູງແທ້ໃຫ້ງົວກໍໄດ້ ຝົນຊິບໍ່ສາດມັນຕິ. ຊິໄດ້ເສົາ ຕັດເອົາພີ້ ຍັງຍາວນີ້ ພັງ 40-50 ເຊັນພຸ້ນນະ. ຍັງຍາວ ເຂົາຊິຕັດຊິໄດ້. ໂອ້ ຊ່າງມັນວ່າ ປະມັນເນາະ. ເຂົາຕັດອອກລະດັບພີ້ແຫຼະ. ມັນຈັ່ງຕ່ຳ ຊິໄດ້ແລ້ວ ມັນບໍ່ໄດ້ກະເທີນ ວ່າເລີຍເຮັດເທົ່ານັ້ນວ່າ. ປີນີ້ຕະກະຕາຫຳ ຕະກະ ແປດຕາ. ປາ ເຮັດນາເຂົາ ເຊົ່ານາເຂົາ ອັນແມ່ນັດຊາເຂົາສັນ. ເຮັດເບິດບໍ່ຫັ້ນນະປີນີ້? ເຮັດເຄິ່ງດຽວນາເຂົາ. ປະມານ 22 ໄຮ່. 22 ໄຮ່ 22 ໄຮ່ ແລ້ວເພີ່ມກາອີກສອງຕາວະ. ເຕັກຕົກເຜື່ອນັ້ນເດ້ ເຜື່ອເລືອກ. ມັນຈະ ມັນບໍ່ພໍເນາະ. ມັນບໍ່ພໍ ເຮັດຍາກເນາະ. ຍາກ ມັນບໍ່ພໍ. ມາຕົກເຜື່ອ. ບໍ່ໄດ້ງາມໆກໍເລືອກໄປດາມ. ງາມ ມັນພໍມັນຫາຍາກເນາະ. ຍາກ ແລ້ວກໍຊິໄປແລ່ນຫາໃຜ? ມັນໄປແລ້ວ ບໍ່ມີກະຫາເຮົາລົກແກ້ວ ລົກພີ່ລົກຜູ້ ໄປແລ້ວ ໄມ່ກ້າເຂົາ 400 ບາດ. ເພິ່ນເຮັດຫຍັງນະໃຜ? ໜຶ່ງເຫັດ. ໝານເຫັດປວກບໍ່ປີນີ້? ໄດ້ຫຼາຍເຕີບ. ເຫັດປວກໄດ້ກະສອບໜຶ່ງ. ໄດ້ກະສອບພຸ້ນບໍ່? ເຕັມກະສອບໜຶ່ງ. ບໍ່ແມ່ນກະສອບລູກ. ອີຫຍັງ? ຖັງບໍ່? ຖັງ. ໄດ້ຈັກໂລ? ຖັງອາດຈະມາ 4 ໂລ. ໄດ້ຂາຍຈັກໂລແຫຼະ? ຂາຍກັບຫຼອດ ໄດ້ຂາຍ 4 ໂລ 7. ມັນອອກຫຼາຍອີ່ຫຼີ. ແມ່ນ. ວ່າແຫຼະ ຢູ່ໃສກໍໄດ້ກິນເຫັດປວກ. ແມ່ນໆ ຫຼາຍເນາະ ທາງດັ່ງເຂົາແຮ່ງໄດ້ຫຼາຍເນາະ. ບໍ່ໄດ້ແຕ່ລັກຫົວ ລັກຫົວໄປຫາບໍ່ເປັນ. ແມ່ນ. ຄັນບໍ່ໄດ້ໄປຫາແມ່ນຜູ້ນັ້ນໄດ້ໂລດ. ໝູ່ໜຶ່ງນະ ໝູ່ລະໂລ 2 ໂລເນາະ. ຊາວບ່າວໄປປີແລ້ວນີ້ນະ ໝູ່ໜຶ່ງນັ້ນປະມານ 20 ກວ່າດອກ. ຄັນມັນອອກຢູ່ຫ້ວຍຄືແຮ່ງກະຫຼາຍ. ໂອ້ຍ ໝູ່ດຽວບ່າວ ມື້ນັ້ນຫັ້ນ ພໍດີ 3 ໂລ. ກັບໄປເອົາຢູ່ເທິງອີກ ອັນນັ້ນນະ ແຕ່ວ່າໄດ້ 4 ໂລ 7 ນະ. ໄດ້ຂາຍຈັກໂລກໍ? 4 ໂລ 7. ໂລເທົ່າໃດບັດນີ້? ກາງຄືນຂາຍໂລລະ 200 ຍາມມື້ເຊົ້າຂາຍກິໂລ 150. ສອງຄົນ ບອກໄດ້ເງິນ 400 ເງິນ 400. ມັນກໍຫາມາໜຶ່ງ ຊິລົງໃຫ້ຕາເລິກເພິ່ນ. ກຸງເທບເດ້. ມອດໂທມາຢູ່ບໍ່ ນ້ອງມອດນະ? ເພິ່ນໂທມາຄູ່ມື້. ກໍໃຄແນ່ ເພິ່ນໄປຢູ່ທະຫານ ໃຄແນ່ເພິ່ນນະ ສະດວກສະບາຍແນ່. ຍາດພີ່ນ້ອງເຈົ້າຂອງມີຫຍັງກິນນຳກັນ. ແມ່ນ. ບໍ່ຫ່ວງດອກ. ມີເຂົາກິນນຳກັນເນາະ. ເງິນເຂົາໃຫ້ເດືອນເທົ່າໃດຊະ? ກິນບີກ ບີກກ່ອນນະ ເຂົາໃຫ້ 3900 ບີກໝົດນັ້ນເຂົາໃຫ້ 7000 ເຂົາເພີ່ມເງິນເດືອນໃຫ້ບໍ່ຈັກ. ເດືອນໜຶ່ງເຂົາໃຫ້ຈັກວິກຊະ? ອັນເດືອນໜຶ່ງມັນອອກສອງວິກ. 7000 3900 ນີ້ກໍໄດ້ໝື່ນປາຍແລ້ວເດ້. 3300 ເພິ່ນໄປແລ້ວ ພໍດີມັນຕັດວິກເດ້. ໄປມັນຕັດວິກ ເຂົາກໍເລີຍໃຫ້ອອກວິກສ່ຳກັນບັດ. 3300 ບໍ່ເຮີ້ຍ? ກໍໄດ້ວ່າ 3900 ແມ່ນບໍ່? 3300. ກໍໄດ້ 10300. 10300. ພໍດີເດືອນປາຍນີ້ ເດືອນປາຍເດືອນໜຶ່ງ. ໃຄຢູ່ດອກ ຢູ່ນຳຍາດພີ່ນ້ອງເຈົ້າຂອງ ຢູ່ໄປກິນໄປຫັ້ນລະ. ໄປກົບ ບ້ານແຫ້ງອັນນັ້ນເນາະ. ບ້ານເຮົາບໍ່ມີແນວເຮັດ. ບໍ່ມີແນວເຮັດ ແລ້ວກໍດີ້ນລົນຫາເງິນໃຊ້. ຫາເງິນ ຈັກຊິໄປຫາຫຍັງ ລຳບາກ. ບາກກໍພໍເຮັດງານໄປຈ່ອຍໆ ເຈັບອີກ ມື້ນີ້ໄປແຖມຄະນາເຂົາອີກຄັບ. ຂາຍວ່າເທົ່າໃດ? 110 ບາດ. ພໍໄດ້ໃຊ້ໄປ ພໍໄດ້ໃຊ້ ຫາໄປແລ້ວ ຍາມນີ້ກໍໃຄແນ່ຢູ່ດອກ. ແມ່ນ ໃຄກວ່າໄປຫາຂີ້ຊີ ຂີ້ຊີ ແມ່ນ ບ່າວຍອມເດ້. ໂອ້ຍ ບໍ່ໄຫວແລ້ວຂີ້ຊີ ໂອ້ ປີນມັນເມື່ອຍແລ້ວກໍຈະເຊົາ ຈະໄປຫາປີນມັນເຖາະ. ລຳບາກເນາະ ມັນລຳບາກ ລຳບາກ. ບໍ່ລຳບາກກໍ ຖ້າເຮົາພາດມັນບໍ່ມີໃຜເຫັນເຮົາເດ້. ແມ່ນ. ວ່າບ່າວເຮັດນາຫຼາຍນະ ຕອນນີ້ແລ້ວບ່າວກໍຊົດເຊີຍຕົວນີ້ໄປອີກ. ເຮັດໄປ ພໍແລ້ວເຂົ້າ ພໍໄດ້ທຶນໄດ້ຮອນ ພໍໄດ້ໃຊ້. ຂອງຢູ່ສາມຄົນກັບແສບນ້ອຍ. ກິນຈັກໂຕນປາຍ ເທົ່ານັ້ນແຫຼະ ເຫຼືອກໍຂາຍ ຂາຍ ພໍໄດ້ໃຊ້ເນາະ ໄປນຳ ໂອເຄ ຂັດນຳບ້ານນຳເມືອງ ແກ້ ເວລາເວຫຼວງແດ່ຫັ້ນນະ. ແຕ່ວ່າໄຄແດ່ ຕົກມາປີນີ້ໄຄແດ່ໜ້ອຍໜຶ່ງ. ໄຄດອກ ມີນ້ອງຢ້ຽມ ອັນນັ້ນແດ່. ນ້ອງຢ້ຽມ ບໍ່ທັນໄປດຶກກູນັ້ນລະ ບໍ່ທັນໄປດຶກ ພໍໄດ້ແກ້. ພໍໄດ້ເພິ່ນຝາກມາໃຫ້ 5000 5000 ມາຂາຍ 3000 ບ່າວໄປຊື້ສັງກະສີ 770. ຊື້ວ່າໄວ້ ກວ້າງອອກກະເດ້ບາດນີ້ ມີບ່ອນໄວ້ລົດໄວ້ລາງແລ້ວເດ້. ແມ່ນ ຈອດ ຈອດເນາະ. ໄປເດ້ ຍາມຄ້າງໄກ່ກໍໃສ່ຮົ່ມມ່ວງຫັ້ນແຫຼະ ຖືຕາໜ່າງມາຄ້າງ ຍາມເຂົ້າອອກ ເຂົ້າອອກ ເອົາ ບ່າວບໍ່ໄດ້ຈົກຫຼາຍນະປີນີ້ ໄກ່ 20 ປາຍເດ້. ບ່າວຂາຍປະມານ 50 ກວ່າໂຕ. ປີນີ້ ພໍ້ກັນໃໝ່ພີ່ນ້ອງເອີຍ ຂອບຄຸນຫຼາຍໆທີ່ມາຮັບຊົມ ຫຼາຍເຕີບ ແວະມາຫຼິ້ນນຳ ມີນ້ອຍບໍ່ເຫັນແຕ່ເຫິງລະ ຫຼາຍອັນນັ້ນລະ ເວົ້າງ່າຍຈະເປັນເດືອນເນາະ. ແມ່ນ ເຫິງລະ. ເອົາລະ ເປັນຈັ່ງເດີ ປ້າລຸງເອີຍ ເປັນຈັ່ງໃດເນາະ ວ່າໄດ້ກ້າໄດ້ມົ້ງແລ້ວບໍ່? ວ່າກໍເອົາກາງຄືນນະ ຕົວໜຶ່ງ ຕົວຕາໃຫຍ່ເອົາກາງຄືນໄດ້ນະ ວ່າກ້າກາງຄືນ. ຕາໃຫຍ່ ຝົນມາແລ້ວໃສ່ເບິດໂລດຕິ. ໂອ້ ກໍແມ່ນຊຳມັນກໍຍາວເບິດແລ້ວ ມັນນະ.